ອົາອີກແລ້ວທ່ານຜູ້ຊົມເນາະ ໂຕໃໝ່ມາອີກແລ້ວ. ຄົນເກົ່າຍິນຂ່າວອອກມາຂໍໂທດ ລ່າສຸດມີສາວລາວຄົນໃໝ່ມາອີກແລ້ວທ່ານຜູ້ຊົມ. ແຮງໃດ໋ຄົນນີ້ເນາະ ລັກຄົນໄທນີ້ແຫຼະ. ເພິ່ນເວົ້າວ່າຄົນໄທມັກດູຖູກຄົນລາວ. ເພິ່ນວ່າເພິ່ນຍອມຮັບວ່າຄົນລາວຕາຂາວຈິງ ແຕ່ກໍບໍ່ເຄີຍຂໍທານ. ແຕ່ວ່າຄົນໄທຕາບໍ່ຂາວ ແຕ່ວ່າຂໍທານກິນ ປະມານນີ້ທ່ານຜູ້ຊົມ. ສະບາຍດີ ຫຼືວ່າສະຫວັດດີເບິດສູ່ຜູ້ສູ່ຄົນ ຢູ່ກັບຜົມ ກີສູນເຈັດ ທ່ານຜູ້ຊົມເນາະ. ໂອ້ຍເນາະ ໝູ່ສູເອີຍ ຈະພາກັນເຮັດອີ່ຫຍັງເນາະ. ຄົນເກົ່າກໍເຫັນບົດຮຽນໄປແລ້ວ ໄດ້ຍິນຂ່າວວ່າຂໍໂທດແລ້ວແມ່ນຕິ ທີ່ວ່າໜຸ່ມລາວຄົນໜຶ່ງຫັ້ນແຫຼະ ທີ່ວ່າຢ່າເອົານິໄສຄົນໄທມາໃຊ້ຢູ່ລາວເດີ ສະວ່າຄົນລາວກັບຈາກໄທໄປນີ້ເນາະ. ລ່າສຸດມີສາວລາວຄົນໜຶ່ງ ຄ່ອນຂ້າງທີ່ຊິວ່າມີອາຍຸເລີຍເນາະ ແຕ່ກໍບໍ່ໃຫ້ກຽດດອກ ມີອາຍຸຫຼືບໍ່ມີອາຍຸກໍຂໍເວົ້າຫຍາບໆນິດໜຶ່ງເນາະ. ມັນກໍເກີນໄປເນາະ ແຕ່ຊິພາດພິງເຖິງເພິ່ນ ເພິ່ນເວົ້າວ່າຕາຂາດຕາຂາວກໍຖືກຄວາມເພິ່ນແຫຼະ ເຮົາກໍຕ້ອງຍອມຮັບເນາະ. ບາງທີເຮົາກໍໃຈບໍ່ກ້າ ໃຈບໍ່ເຖິງຄືເພິ່ນນະດີ ເຮົາກໍຍອມຮັບເລື່ອງຈິງເນາະ. ເພິ່ນກໍບໍ່ໄດ້ວ່າຄວາມວ່າຄົນລາວທຸກຄົນດອກ ຕາຂາດຕາຂາວຫັ້ນເນາະ. ເໝືອນລ່າສຸດນີ້ທ່ານຜູ້ຊົມ ໄດ້ເອົາຄລິບໄປເບິ່ງເປັນຈັ່ງໃດເນາະ. ເພິ່ນວ່າຄົນໄທຕາບໍ່ຂາວ ແຕ່ຂໍທານກິນ. ຄົນລາວຕາຂາວ ແຕ່ປະເທດລາວບໍ່ມີຂໍທານ ແມ່ນບໍ່ທ່ານຜູ້ຊົມເນາະ. ໂອ້ ຄົນເກົ່າກໍເຫັນນີ້ແຫຼະ ເປັນຈັ່ງໃດ? ມຶງລອງດີຕິ ຢ່າທ້າຄົນໄທຕິ. ໄດ້ຍິນຂ່າວວ່າລ່າສຸດນີ້ ທ້າວ່າຕິວ່າມາຫາໄດ້ເລີຍ ຢູ່ໝ່ອງຫັ້ນຢູ່ໝ່ອງນີ້ ແລະຊິເອົາຄລິບໄປເບິ່ງທ່ານຜູ້ຊົມວ່າເປັນຈັ່ງໃດເນາະ ໃຫ້ພີ່ນ້ອງຄົນໄທຟັງນຳກັນ. ໂຕໃໝ່ທ່ານຜູ້ຊົມ ອັນນີ້ໂຕໃໝ່ ຄ່ອນຂ້າງທີ່ຊິມີອາຍຸ ແຕ່ກໍບໍ່ແຄດອກ ມີອາຍຸຫຼືບໍ່ມີອາຍຸກໍຊ່າງຫົວມັນ ແຕ່ສິ່ງທີ່ມັນເວົ້າມັນບໍ່ຖືກເນາະ. ມຶງເກັ່ງມາທາງໃດ ມາເກັ່ງຢູ່ບ້ານຢູ່ເມືອງເຂົາຫັ້ນເນາະ. ຮັບຮອງມຶງຊິໂດນຖີບກັບປະເທດແນ່ນອນງານນີ້ເນາະ. ອັນນີ້ບໍ່ໄດ້ເວົ້າໃຫ້ໃຜເດີພີ່ນ້ອງ ບໍ່ໄດ້ເວົ້າຄົນລາວທີ່ນິໄສດີ ເວົ້າໂດຍສະເພາະແມ່ໃຫຍ່ຄົນນີ້ເນາະ ຊິປາກແມວແບບນີ້ ຮັບຮອງມຶງຊິໂດນເຂົາຖີບກັບປະເທດແນ່ນອນເນາະ. ໄດ້ຍິນຂ່າວວ່າເພິ່ນເປີດກິດຈະການເອງ ບໍ່ຮູ້ວ່າເປີດຈິງຫຼືບໍ່ ອັນນີ້ໃນຄລິບເພິ່ນເວົ້າທ່ານຜູ້ຊົມເນາະ ແລ້ວຊິເອົາໃຫ້ຟັງເປັນຈັ່ງໃດ. ເປັນໄປໄດ້ຈັ່ງໃດຊິເປີດກິດຈະການເອງ ເພິ່ນວ່າຄົນຢ່າງເພິ່ນບໍ່ເຄີຍເປັນລູກນ້ອງໃຜ ເປີດກິດຈະການເອງ. ຄັກແນ່ເນາະມຶງເນາະ. อ๋อ หนูทำงานที่กำแพงเพชรค่ะพี่ มาเลยค่ะ หน้าโรงพยาบาลกำแพงเพชรค่ะพี่ มาเลยค่ะ หนูไม่ได้ทำงานค่ะ หนูเปิดกิจการเป็นของตัวเองค่ะพี่ คนอย่างนุชไม่เคยทำงานค่ะ ประเทศลาวอ่ะ ตาขาวจริง แต่ไม่เคยขอทานกินนะ แต่ประเทศไทยอ่ะ ตาไม่ขาว แต่ขอทานแดกอ่ะ ແນ່ໃຈນະວ່າທ້າເພິ່ນຫັ້ນເນາະ. ບອກພິກັດໄປບໍ່ແມ່ນຕິ. ພີ່ນ້ອງຟັງເດີ ຟັງໃນຄລິບເດີ ເພິ່ນບອກພິກັດໄປເລີຍວ່າ ມາຢູ່ໝ່ອງຫັ້ນໝ່ອງນີ້. ຊັ້ນພີ່ນ້ອງຄົນໄທ ຄົນໃດຢູ່ໃກ້ນາງ ໄປຫານາງເດີ ໄປຢ້ຽມຢາມຖາມຂ່າວແດ່ ເປັນຈັ່ງໃດເນາະ ຄືກ້າມາທ້າທາຍເພິ່ນຢູ່ບ້ານຢູ່ເມືອງເພິ່ນ. ອັນນີ້ບໍ່ຢາກເວົ້າດອກ ວ່າໃຜຂໍທານຫຼືບໍ່ຂໍທານເນາະ ປະເທດໃດກໍມີທັງນັ້ນນະ ຂໍທານຫຼືບໍ່ຂໍທານນັ້ນ. ຢ່າຊິເວົ້າແບບນັ້ນ ເວົ້າວ່າຂໍທານ ໂອ້ ຄຳຫຍາບທ່ານຜູ້ຊົມ ບໍ່ຢາກເວົ້າແຮງເນາະ. ມຶງເອົາສະໝອງສ່ວນໃດຄິດ? ມຶງຄິດຕິວ່າເວົ້າແບບນີ້ໄປແລ້ວຊິຢູ່ປະເທດໄທໄດ້ເນາະ? ຮັບຮອງ ມຶງເກັບເສື້ອຜ້າກັບບໍ່ທັນອີກແນ່ນອນເນາະ. ແຖມຢູ່ໄທນີ້ນະ ແຕ່ໝໍນັ້ນຢູ່ລາວຍັງອອກມາຂໍໂທດເລີຍ ທີ່ວ່າເວົ້າວ່າຢ່າເອົານິໄສຄົນໄທມາໃຊ້ເນາະ. ມຶງນີ້ຢ່າໃຫ້ຢູ່ໄທຊ້ຳ ແຮງຊິເຈີດີເນາະ. ບອກພິກັດໄປແລ້ວຮຽບຮ້ອຍ ວ່າມັນຕິວ່າຢູ່ໃສເນາະ. ທຸກຄົນຟັງໃນຄລິບເອງກັນລະກັນວ່ານາງບອກວ່າຢູ່ໃສເນາະ ເພາະວ່ານາງທ້າທາຍ. ໜ້າຊິມີຄົນໄທຫັ້ນແຫຼະໄປຄອມເມັນ ໃນເຫັນຄລິບເພິ່ນແລ້ວ ເຂົາກໍໜ້າຊິເດືອດ ເຂົາກໍເລີຍອອກມາເຕືອນວ່າຢ່າຈັ່ງຊັ້ນຈັ່ງຊີ້. ເພິ່ນວ່າເພິ່ນບໍ່ເຄີຍເປັນລູກນ້ອງຜູ້ໃດ ເປີດກິດຈະການເອງ ອັນນີ້ຈິງຫຼືບໍ່ກໍບໍ່ຮູ້. ເຂົາວ່າຖ້າເປີດກິດຈະການເອງນີ້ ເຂົາວ່າບໍ່ທຳມະດາແຫຼະ ໜ້າຊິມີເສັ້ນມີສາຍຢູ່ເບື້ອງຫຼັງເນາະ. ອັນນີ້ຂ້ອຍຊິບໍ່ຂໍກ່າວລົງເລິກ ແຕ່ວ່າໜ້າຊິມີແນ່ນອນ. ສົມມຸດວ່າເປີດຮ້ານຄ້າໄດ້ ເປີດກິດຈະການເອງໄດ້ ໃນເມື່ອຕ່າງລາວຕ່າງຊາດຊິເປີດກິດຈະການເອງໄດ້ບໍ່? ນອກຈາກຊິນັກທຸລະກິດ ຫຼືວ່ານັກທີ່ວ່າເຂົ້າເກນຂອງເພິ່ນ ເພິ່ນຈັ່ງອະນຸຍາດໃຫ້ທຳທຸລະກິດການຄ້າການຂາຍໄດ້ເນາະ. ອັນນີ້ເພິ່ນ ເຂົາບໍ່ຮູ້ແຫຼະ ເພິ່ນວ່າເປີດກິດຈະການເອງ ເພິ່ນບໍ່ເຄີຍເປັນລູກນ້ອງໃຜ ຈິງຫຼືບໍ່ ອັນນີ້ບໍ່ຮູ້ເດີພີ່ນ້ອງເນາະ. ໃຫ້ພີ່ນ້ອງຟັງໃນຄລິບເອງວ່າຢູ່ຈຸດໃດ ພີ່ນ້ອງຟັງໂລດ ຟັງ ຍ້ອນຟັງ ແລ້ວກໍໄປຫານາງແດ່ ຢູ່ໝ່ອງທີ່ນາງບອກຫັ້ນແຫຼະ ຢູ່ຈຸດໃດ ຈຸດໃດ ຈຸດໃດເນາະ. ແລ້ວກໍໄປເອົານັ້ນຕົ້ມຍຳຕີນຫຍັງໃຫ້ນາງແດ່ເນາະ ໃຫ້ນາງກິນນຳແດ່. ອັນນີ້ບໍ່ໄດ້ເຫັນດີນຳເດີພີ່ນ້ອງ ບໍ່ໄດ້ເວົ້າຄົນລາວທຸກຄົນ ຄົນບໍ່ດີກໍຕ້ອງສົມຄວນເຈີແບບນີ້ເນາະ ຕ້ອງເຈີຄົນໄທໄປຫາເຖິງທີ່ ເພິ່ນຊິໄດ້ຮູ້ວ່າເປັນຈັ່ງໃດເນາະ. ກໍເຫັນບົດຮຽນແຕ່ລະຄົນ ມ່ວນຕິ ພວກໃດປາກແຊບໆ ສຸດທ້າຍເປັນຈັ່ງໃດ ຕອນຈົບເປັນຈັ່ງໃດ ກໍໜ້າຊິເຫັນ. ເຫຼືອບໍ່ເຫັນບໍ? ສາວລາວກໍໂດນມາແລ້ວ ໜຸ່ມລາວກໍໂດນມາແລ້ວ ເຫັນບໍ່ແມ່ນຕິເນາະ? ຊິເກັ່ງຊິຫຍັງຂ້ອຍກໍບໍ່ໄດ້ວ່າດອກ ໄປເກັ່ງຢູ່ບ້ານເມືອງຕົວເອງ ແຕ່ກໍຢ່າດ່າເພິ່ນ ໄປດ່າຄົນໃນປະຊາດບ້ານເມືອງຕົວເອງພຸ້ນ. ອັນນີ້ບໍ່ໄດ້ແມ່ນວ່າຍົວະໃຫ້ຄົນດ່າກັນເດ້ພີ່ນ້ອງເນາະ ໝາຍເຖິງວ່າເຮົາບໍ່ຄວນຊິເວົ້າໃຫ້ເພິ່ນ ອັນນີ້ຢູ່ບ້ານເມືອງເພິ່ນ ແຖມມາທ້າທາຍເພິ່ນອີກ. ຮູ້ບໍ່ຈຸດຈົບອະນາຄົດຂອງເຈົ້າຈະເປັນຈັ່ງໃດ? ອອກມາຂໍໂທດ ແລະກໍຊິຮອບສະພາກັບລາວບໍ່ທັນ. ແຖມນາງຄົນນີ້ຮູ້ສຶກວ່າຊິຮ້ອນແຮງນະ ເໝືອນເວົ້ານີ້ເກັ່ງຈັດ ເໝືອນບໍ່ຢ້ານອີ່ຫຍັງເລີຍພີ່ນ້ອງ. ໜ້າຕາກໍຄ່ອນຂ້າງທີ່ຊິມີອາຍຸ ເຂົາວ່າມີອາຍຸບໍ່ສຳຄັນດອກເນາະ ແຕ່ສິ່ງທີ່ມຶງເຮັດມັນບໍ່ຖືກ. ຮັບຮອງເຂົາຊິຕາມລ່າໂຕມຶງອີກເນາະ ກູວ່າມຶງຢູ່ບໍ່ໄດ້ແນ່ນອນເນາະ. ຄົນໜ້າຊິອາຍຸປະມານ ຖ້າຂ້ອຍເລົ່າໆຄ່າວໆເດີພີ່ນ້ອງ ໜ້າຊິປະມານ 30 ຕົ້ນໆ 30 ກວ່າໆເນາະ ຄ່ອນຂ້າງທີ່ມີອາຍຸແຫຼະ. ບາງຄົນຊິບໍ່ຢ້ານໃຜ ແຕ່ບໍ່ຢ້ານຜິດທີ່ແລ້ວ ຖ້າຜິດທີ່ແລ້ວ ນີ້ປະເທດໄທເດີເວີຍ ບໍ່ແມ່ນປະເທດອື່ນ ບໍ່ແມ່ນປະເທດລາວ. ມຶງຊິເກັ່ງ ມຶງກໍກັບໄປເກັ່ງຢູ່ລາວ ມຶງບໍ່ຄວນຊິມາເກັ່ງຢູ່ບ້ານເມືອງເຂົາ ແລ້ວມຶງຊິໂລນ ໂລນຫຍັງ ໂລນເຂົາຫັ້ນແຫຼະ ໄປຫາເຖິງທີ່ ໃນເມື່ອມຶງກໍບອກພິກັດໄປແລ້ວວ່າມັນຊິມາຢູ່ໝ່ອງໃດ. ຮັບຮອງເຂົາໄປຫາແນ່ນອນງານນີ້ເນາະ. ຕຽມຮັບຫັ້ນແຫຼະກໍແລ້ວກັນເນາະ ອາດຊິມີຫຍັງເກີດຂຶ້ນ ອັນນີ້ຂ້ອຍບໍ່ຮູ້ເດີ. ຖ້າວ່າຄົນດີໆ ເຂົາອາດຊິໄປເວົ້າດ້ວຍເຫດດ້ວຍຜົນ ຄົນທີ່ເຂົາໂມໂຫແຮງໆ ອັນນີ້ຂ້ອຍບໍ່ຮູ້ເນາະ ອາດຊິໂລນສາຍໃຕ້ດິນ ໄປກະຕືບອີ່ຫຍັງ ອັນນີ້ກໍບໍ່ຮູ້ເນາະ ອາດຊິມີໂອກາດ ໃນເມື່ອນາງເວົ້າແບບນີ້ມັນແຮງເນາະ ວ່າຄົນໄທບໍ່ຕາຂາວ ແຕ່ກໍຂໍທານ ນັ້ນແຫຼະ ຫຼໍ່ໆນະທ່ານຜູ້ຊົມເນາະ ທຸກຄົນກໍໜ້າຊິເຫັນໃນຄລິບຫັ້ນແຫຼະ. ຄົນລາວຕາຂາວຍອມຮັບ ແຕ່ກໍບໍ່ເຄີຍຂໍທານ ແມ່ນຢູ່ບໍ່ເນາະ? ໝັ້ນໃຈຢູ່ບໍ່ວ່າບໍ່ມີຂໍທານເນາະ? ຢູ່ໃນລາວເຮົາກໍມີຄືກັນ ແຫກຕາເບິ່ງແດ່ເນາະ ຄວາມເປັນຈິງຫັ້ນນະ ອັນນີ້ບໍ່ໄດ້ເວົ້າໃຫ້ໃຜເດີພີ່ນ້ອງ. ປະເທດໃດກໍຂ້ອຍກໍເຫັນຂໍທານເນາະ ມັນກໍມີຄົນດີແລະຄົນບໍ່ດີຄືເຂົາເວົ້າຫັ້ນແຫຼະ ຊິດີຊິຊົ່ວມັນຢູ່ທີ່ຕົວເຮົາ ຄົນທີ່ເປັນຂໍທານ ອັນນັ້ນຂ້ອຍບໍ່ຮູ້ວ່າທີ່ໄປທີ່ມາຊີວິດເຂົາເປັນຈັ່ງໃດ ແຕ່ໃນລາວກໍມີຄືກັນຂໍທານເນາະ ໃນໄທຂໍທານມີບໍ່? ມີ ແຕ່ສ່ວນມາກຂ້ອຍຊິເຫັນນະ ເຫັນແຕ່ຕ່າງຊາດ ອັນນີ້ບໍ່ແມ່ນບອກພາດພິງເຖິງຕ່າງຊາດເດີພີ່ນ້ອງ ໝາຍເຖິງວ່າກຳປູເຈຍຂ້ອຍເຫັນເນາະ ທີ່ເພິ່ນອອກຂ່າວຈັບນະ ວ່າພວກຂະເໝນມາເປັນແກັງຂໍທານມານີ້ ທ່ານຜູ້ຊົມ ທ່ານຜູ້ຊົມກໍອາດຊິເຫັນຂ່າວເນາະ ເທົ່າທີ່ຂ້ອຍເຫັນນະ. ຖາມວ່າຄົນໄທເພິ່ນຂໍທານຢູ່ບໍ່? ມີຄົນທີ່ເພິ່ນບໍ່ມີທາງອອກກໍດີບາງຄົນ ແຕ່ມັນສ່ວນນ້ອຍ ແຕ່ວ່າຈະເວົ້າແບບນີ້ມັນບໍ່ຖືກ ເຂົ້າໃຈໄປ? ມຶງຕຽມເກັບເສື້ອຜ້າ ຕຽມຫາຫົນທາງໜີທີ່ໄດ້ແລ້ວເນາະ. ອັນນີ້ເຕືອນໃນນາມຄົນລາວຄົນໜຶ່ງເນາະ ຫາເກັບເສື້ອຜ້າຕຽມໄດ້ແລ້ວເນາະ. ຕອນນີ້ບໍ່ຮູ້ແຫຼະ ອີ່ຫຍັງຊິເກີດຂຶ້ນ ນັ້ນມີຄົນໄປເຢືອນແລ້ວໜ້າບ້ານຕອນນີ້ ເພາະວ່າຈະບອກພິກັດໄປເອງນະ ຂ້ອຍບໍ່ໄດ້ບອກນະນີ້ ຈະເປັນຄົນບອກໃນຄລິບເອງວ່າຢູ່ໝ່ອງຫັ້ນໝ່ອງນີ້ ພີ່ນ້ອງໄດ້ຍິນແມ່ນບໍ່? ຜົມບໍ່ໄດ້ບອກເດີຄັບ ຜົມບໍ່ໄດ້ບອກວ່າຢູ່ຈຸດໃດ ຜົມບໍ່ໄດ້ຢາກໃຫ້ຜູ້ໃດຕີຜູ້ໃດທັງນັ້ນ ແຕ່ສິ່ງທີ່ຈະເວົ້າ ບັນຫາມັນຕາມມາເພາະໃຜ? ເພາະປາກເຈົ້າເອງ ເຈົ້າຕ້ອງຮັບໃຫ້ໄດ້ນະ ຮັບໃຫ້ໄດ້ນະ ໃນສິ່ງທີ່ເຈົ້າເວົ້າອອກໄປນີ້. ຮູ້ວ່າຄົນໄທເດືອດທັງປະເທດເລີຍນະ ຄລິບນີ້ໂດ່ງດັງແລ້ວ ຢູທູບເບີລາວເຂົາກໍເອົາໄປລົງຫຼາຍແລ້ວ ແຕ່ບໍ່ຮູ້ແຫຼະຊິເກີດຫຍັງຂຶ້ນກັບເຈົ້າ. ແຕ່ຂ້ອຍແນະນຳຄົນລາວຄົນໜຶ່ງເຕືອນເນາະ ລີບເກັບເສື້ອຜ້າ ລີບກັບ ລີບອອກຈາກປະເທດໄທຊະ ຕອນນີ້ຍັງບໍ່ທັນສາຍ ເພາະມັນຊິມາກກວ່ານີ້ ແລ້ວເຂົາຈະກວດສອບວ່າທີ່ໄປທີ່ມາ ຄືເຈົ້າເວົ້າໃນຄລິບວ່າເຈົ້າຂາຍຂອງໄດ້ ມັນແມ່ນຈິງຫຼືບໍ່? ອັນນີ້ຂ້ອຍບໍ່ຮູ້ເດີພີ່ນ້ອງ. ເພິ່ນເວົ້າໃນຄລິບວ່າເພິ່ນບໍ່ເຄີຍເປັນລູກນ້ອງໃຜເນາະ ວ່າເພິ່ນບໍ່ເຄີຍເປັນລູກນ້ອງໃຜ ເພິ່ນເປີດກິດຈະການເອງ ຈິງຫຼືບໍ່ກໍບໍ່ຮູ້ພີ່ນ້ອງເນາະ. ຖ້າເບິ່ງກັນໄປວ່າຊິເປັນຈັ່ງໃດ ກໍທີ່ແນ່ໆ ມຶງສົມຄວນໂດນເນາະ ສົມຄວນໂດນອີ່ຫຼີ. ອັນນີ້ບໍ່ເຫັນດີນຳພີ່ນ້ອງ ມັນແຮງເກີນໄປເນາະ ຄຳເວົ້າຂອງນາງນີ້ ໂອ້ ກ້າວຮ້າວອີ່ຫຼີ. ເໝືອນວ່ານີ້ປະເທດໄທນີ້ເປັນປະເທດເພິ່ນເອງ ນີ້ປະເທດໄທນະມຶງ ມຶງຕ້ອງເຄົາລົບກົດໝາຍບ້ານເມືອງເພິ່ນ ມຶງຕ້ອງຢູ່ພາຍໃຕ້ກົດໝາຍບ້ານເມືອງເພິ່ນ. ມຶງຊິໄປທຳໂຕສະເໝີເໝືອນຄົນປະຊາກອນໃນປະເທດຊາດບ້ານເມືອງເພິ່ນບໍ່ໄດ້. ຄົນໄທເພິ່ນຕ້ອງມາລຳດັບໜຶ່ງ ເຈົ້າຂອງປະເທດ ເຮົາເປັນຄົນຊັ້ນສອງ ຄົນຕ່າງຊາດ ຄົນຕ່າງດ້າວ ເຮົາຕ້ອງຢູ່ປະມານນັ້ນ ເຮົາບໍ່ຄວນຊິໄປເວົ້າກ້າວກ່າຍເຖິງຂະໜາດນັ້ນເນາະ. ເພິ່ນເວົ້າຕາຂາດຕາຂາວ ອັນນີ້ກໍສິດຂອງເພິ່ນ. ຄົນໄທບາງຄົນເພິ່ນກໍບໍ່ໄດ້ມອງວ່າຄົນລາວຕາຂາດຕາຂາວທຸກຄົນດອກ ມັນກໍມີສ່ວນນ້ອຍ ເຂົ້າໃຈໄປ? ຄົນທີ່ເພິ່ນມອງແບບນັ້ນ ຂ້ອຍກໍບໍ່ໄດ້ວ່າດອກ ຂ້ອຍກໍບໍ່ໄດ້ຕິແລະວ່າດອກ. ມັນກໍມີຄົນດີແລະຄົນບໍ່ດີຄືເຂົາເວົ້າຫັ້ນແຫຼະ. ຄົນທີ່ເຂົາວ່າຄົນລາວຕາຂາດຕາຂາວ ບໍ່ກ້າຖຽງບໍ່ກ້າເວົ້າ ອັນນີ້ເຂົາກໍຍອມຮັບເນາະ. ຄົນລາວສ່ວນຄິດແບບນັ້ນ ຄົນລາວເປັນແບບນັ້ນ ຄືພີ່ນ້ອງໄທເວົ້າ ກໍມີອີ່ຫຼີ ອັນນີ້ຂ້ອຍຍອມຮັບເນາະ. ຄົນລາວທີ່ເຂົ້າໃຈກ້າໃຈເຖິງ ກໍມີອີ່ຫຼີ ອັນນີ້ຂ້ອຍກໍບໍ່ໄດ້ວ່າ. ຄົນໄທທີ່ເພິ່ນດີໆ ພູດໂດຍເຫດແລະຜົນ ມີຫຼັກການ ມີຄວາມຄິດເປັນຜູ້ໃຫຍ່ ກໍມີຫຼາຍແບບນີ້ເນາະ. ເປັນຫຍັງຈະຄືບໍ່ເບິ່ງ ບາງຄົນທີ່ເຂົາເວົ້າໃຫ້ເຈົ້າແຄ່ຄົນດຽວ ເຮົາບໍ່ຄວນຊິເອົາຄຳເວົ້າໝາໆອອກຈາກປາກເຮົາ ມາລົງໂລກໂຊຊຽວແບບນີ້. ລົງໄປແລ້ວຊິເປັນຈັ່ງໃດລະບັດນີ້ ບໍ່ຮູ້ເນາະ. ມຶງເວົ້າເອງນະວ່າຄົນໄທບໍ່ໄດ້ຕາຂາວແຕ່ຂໍທານ ຄືມີຂໍທານຫັ້ນແຫຼະ. ບອກຄົນໄທເດີ ບັດນີ້ລວມເໝືອນໜຸ່ມລາວກ່ອນໜ້ານີ້ເລີຍ ສຸດທ້າຍອອກມາຂໍໂທດ. ແນວນີ້ບໍ່ຮູ້ ຍັງ ຍັງບໍ່ທັນຈົບເດ້ທ່ານຜູ້ຊົມ ທ້າທາຍ ບອກພິກັດໄປຫັ້ນນະ ເໝືອນໃນຄລິບຫັ້ນແຫຼະ ບອກພິກັດໄປວ່າຢູ່ໝ່ອງໃດຈຸດໃດ ພີ່ນ້ອງໄທໄປຫາເລີຍເດີ ໄປຫາແດ່ ມາເປັນຈັ່ງໃດ ຄືປາກແຊບແທ້. ຝາກທັກທາຍເດີພີ່ນ້ອງເນາະ ຝາກທັກທາຍແດ່ ເອົາຫຍັງໃຫ້ຈັກນິດໜຶ່ງເລີຍເນາະ. ອັນນີ້ບໍ່ໄດ້ຢາກສະໜັບສະໜູນຄວາມຮຸນແຮງເດີພີ່ນ້ອງ ມັນກໍເກີນໄປ ເໝືອນນາງວ່າບໍ່ເກງກົວຜູ້ໃດເດ້ ເໝືອນນາງໃຫຍ່ມາທາງໃດກໍບໍ່ຮູ້ອັນເນາະ ໃຜເປັນຢູ່ເບື້ອງຫຼັງ ໃຜມີເສັ້ນມີສາຍ ອັນນີ້ກໍບໍ່ຮູ້ເນາະ ອາດຊິມີຄົນຢູ່ເບື້ອງຫຼັງແນ່ນອນ ເຂົາວ່າ ສົມມຸດວ່ານາງເປີດກິດຈະການໄດ້ ແຕ່ທີ່ແນ່ໆ ມັນເປັນປະເດັນໄປແລ້ວ ຊິມີໃຜຢູ່ເບື້ອງຫຼັງ ຫຼືບໍ່ຢູ່ເບື້ອງຫຼັງ ຮັບຮອງຄົນທີ່ຢູ່ເບື້ອງຫຼັງເຂົາກໍບໍ່ກ້າຢູ່ແລ້ວຕອນນີ້ເນາະ ເພາະວ່າມັນຊວຍເພາະປາກມຶງ ເຂົ້າໃຈໄປ ງານນີ້ເນາະ ຮັບຮອງເຂົາຊິຖິ້ມມຶງແນ່ນອນ ເຂົາບໍ່ກ້າຮັບປະກັນຊີວິດມຶງດອກ ໃນສິ່ງທີ່ມຶງເວົ້າລົງໄປຫັ້ນເນາະ. ອັນນີ້ປະເທດເຂົາ ບ້ານເມືອງເຂົາ ມຶງບໍ່ຄວນຊິໄປທ້າທາຍເຂົາແບບນັ້ນ ມາຢູ່ບ້ານເມືອງເຂົາ ແຖມມາທ້າເຈົ້າບ້ານຕີເຂົານີ້ນະ ທ້າຕີທ້າຕ່ອຍເຈົ້າບ້ານນີ້ນະ ຄິດວ່າເຂົາຊິເຂົ້າຂ້າງມຶງຕິ? ຖາມແຕ່ຄົນລາວ ກູຍັງບໍ່ເຂົ້າຂ້າງມຶງເລີຍ ສິ່ງທີ່ມຶງເວົ້າມັນບໍ່ຖືກເນາະ ບໍ່ຖືກ ບໍ່ເຫັນດີນຳໃນສິ່ງທີ່ເວົ້າເນາະ ໄປຄິດໃໝ່ຊະ. ແຕ່ຢ່າມາທ້າຕີທ້າຕ່ອຍເຈົ້າບ້ານ ມາບອກໃຫ້ເຂົາແບບນັ້ນແບບນີ້ເນາະ ແຖມບອກພິກັດໃຫ້ໄປຫາອີກ ເກັ່ງຄັກ ຖ້າເບິ່ງຕອນຈົບຊິເປັນຈັ່ງໃດເນາະ ຢາກຮູ້ຄືກັນ. ຕຽມເກັບເສື້ອຜ້າໃຫ້ທັນກັນແລ້ວກັນເນາະ. ໄປກ່ອນພີ່ນ້ອງເນາະ ໃຜມີຄວາມຄິດຄວາມເຫັນຈັ່ງໃດ ຄອມເມັນໃຕ້ຄລິບ. ອັນນີ້ຂ້ອຍຊິບໍ່ຂໍເວົ້າຫຍັງຫຼາຍພີ່ນ້ອງ ກໍຂໍບອກພີ່ນ້ອງໄທວ່າຈັດການໄປເລີຍໂລດເນາະ ຕາມລ່າໂຕໃຫ້ໄດ້ພີ່ນ້ອງ. ໂລກໂຊຊຽວກົດດັນ ເຈົ້າຊິໄດ້ຮູ້ວ່າທົ່ວໄທຮຸນແຮງສ່ຳໃດ ໃຫ້ພີ່ນ້ອງໄທຈັດການເດີພີ່ນ້ອງ. ມັນບອກໄປແລ້ວວ່າຢູ່ຈຸດໃດ ພີ່ນ້ອງຟັງຄລິບຍ້ອນຫຼັງກັນແລ້ວກັນ ມັນບອກໄປແລ້ວວ່າຢູ່ໝ່ອງໃດ ພີ່ນ້ອງໄທໄປຫາແດ່ເດີ ໄປຢ້ຽມແດ່ ເອົາຂະໜົມເຂົ້າຕົ້ມໄປຝາກແດ່ເນາະ ຈັກຜ້າມືຈັກອີ່ຫຍັງກໍວ່າກັນໄປພີ່ນ້ອງເນາະ. ໄປກ່ອນພີ່ນ້ອງ ມີຄວາມຄິດຄວາມເຫັນຈັ່ງໃດ ຄອມເມັນໃຕ້ຄລິບ. ອັນນີ້ກໍບໍ່ເຫັນດີນຳເດີພີ່ນ້ອງ ກັບສິ່ງທີ່ຊາວລາວຄົນນີ້ເວົ້າ ກໍບໍ່ໄດ້ເຫັນດີນຳເນາະ. ຄົນດີກໍດີໄປ ແຕ່ຄົນທີ່ວ່າມາຢູ່ບ້ານເມືອງເພິ່ນ ທ້າຕີທ້າຕ່ອຍແບບນີ້ ຕ້ອງສົມຄວນໂດນ. ອັນນີ້ກໍບໍ່ເຫັນດີນຳເນາະ ຕ້ອງສົມຄວນໂດນ ໂດນອີ່ຫຍັງກໍແລ້ວແຕ່ເນາະ ໂດນປະຈານ ໂດນດ່າ ໂດນຫຍັງກໍແລ້ວແຕ່ພີ່ນ້ອງ ກໍຕ້ອງສົມຄວນໃນສິ່ງທີ່ຈະເວົ້າອອກໄປເນາະ. ອັນນີ້ບໍ່ເຫັນດີນຳເນາະພີ່ນ້ອງ ຄົນລາວສ່ວນຫຼາຍເພິ່ນກໍບໍ່ເຫັນດີນຳໃນສິ່ງທີ່ວ່າຊາວລາວຄົນນີ້ເວົ້າ ຮັບຮອງບໍ່ໄດ້ເຫັນດີນຳ ຂ້ອຍກໍບໍ່ໄດ້ເຫັນດີນຳພີ່ນ້ອງເນາະ. ແຕ່ວ່າໃຫ້ພີ່ນ້ອງໄທໄປຫາເພິ່ນເອງເດີ ເພາະວ່າເພິ່ນບອກພິກັດໄປແລ້ວພີ່ນ້ອງເນາະ. ໄປກ່ອນພີ່ນ້ອງ ວັນນີ້ຂໍກ່າວຄຳວ່າສະບາຍດີ ສະຫວັດດີ. ເຈົ້າຢູ່ກັບເຂົາເຈົ້າກໍຄົງຊິດີ ແຕ່ໂຕອ້າຍນີ້ຍັງບໍ່ຄິດຊິລືມ ອ້າຍຍັງຄົງຄິດເຖິງເຈົ້າຢູ່ທຸກວັນ ເຈົ້າຢູ່ທຸກວັນ. ອ້າຍບໍ່ໄດ້ຫວັງໃຫ້ເຈົ້ານັ້ນກັບມາ ແຄ່ຢາກໃຫ້ຮູ້ວ່າອ້າຍ